ເດີ ງານສົ່ງອີກແລ້ວມື້ນີ້ນະ. ຫຼືຜົງສັກເບາະ. ຖອດເບາະຝັ່ງຄົນນັ່ງເສັດ ແລ້ວກໍມາຖອດເບາະຝັ່ງຄົນຂັບ ເປັນດອກຈັນເບີ 10 ຕ້ອງໃສ່ກອກແກັກຂັນກ່ອນ. ໃສ່ກອກແກັກຫັນນັອດ ຄາຍນັອດກ່ອນ ແລ້ວກໍໃສ່ບລັອກຍິງອອກ. ເຂົາຈະທາຢາມາ ຢາກັນນັອດຄາຍ ຈະແໜ້ນ. ກໍຍິງອອກສອງຝັ່ງ. ເບິ່ງເອົາພີ່ນ້ອງ ທຳງານເຕັ້ນລົດ ລ້າງ ຮື້ ສົ່ງ ແລ້ວກໍມີປັກຕົວໜຶ່ງດ້ານລ່າງ ໜ້າຈະເປັນປັກສາຍເບວ. ກໍຍົກອອກ ລະວັງຢ່າໃຫ້ໂດນລົດ ຄ່ອຍໆຍົກອອກ. ອອກມາແລ້ວສອງຝັ່ງ ເຫຼືອຮື້ພົມ ຮື້ຄອນໂຊນກາງ. ກໍມາຮື້ເບາະຄົນນັ່ງດ້ານຫຼັງ ກົດລົງແລ້ວກໍດຶງຂຶ້ນນະ ອອກແລ້ວ. ຂັ້ນຕໍ່ໄປກໍຄືຮື້ຄອນໂຊນກາງ. ຮື້ຄອນໂຊນກາງ ຊູຊູກິ ສະວິບ. ຖອດຝາຄອບເບຣກມືອອກ ມີກິບລັອກດ້ານຂ້າງສອງຕົວ ແລ້ວກໍມາງັດຕົວຄອບດ້າມເກຍອອກ ແລ້ວກໍມີນັອດຍຶດຢູ່ສີ່ຕົວ. ຂັນອອກ ຫຼືວ່າຫັນອອກນັ້ນເອງ. ກໍຍົກຂຶ້ນ ກໍຫຼຸດແລ້ວ. ປົດເບຣກມືລົງ ກໍດຶງຂຶ້ນ ຍັງຕິດຢູ່ ຕິດໆຂັດໆ ຕິດທີ່ອ້າຍນັ້ນບໍ່ລວຍ. ດູໆ ພໍຈະອອກກໍອອກແບບງ່າຍໆ. ແຕ່ລະລຸ້ນແຕ່ລະຍີ່ຫໍ້ກໍຍາກງ່າຍແຕກຕ່າງກັນໄປ. ດຽວມັນກໍອອກ ມັນມີວິທີຂອງມັນ. ນີ້ໆໆ ດູຍ້ອນຫຼັງ ງັດຕົວນີ້ອອກກ່ອນ ແລ້ວກໍຍົກຂຶ້ນ ອອກແລ້ວ. ບອກແລ້ວວ່າມັນມີວິທີຂອງມັນ. ລຸ້ນນີ້ກໍນານໆທີຈະເຂົ້າມາ. ຍາກງ່າຍໄມ່ເໝືອນກັນເດີ. ຂັນນັອດ ສາຍເວັບ ເບົາໄດ້ເບົາເນາະ. ເຄີຍຮື້ມາແລ້ວນະຄັນນີ້ ດູສາຍເບວເດັກນ້ອຍໃສ່. ອ້າວ ຮື້ຂຶ້ນດີເນາະ. ເອົາ ຊ່າງຮື້ຈິງໆ. ທຳເປັນຊຽນນະ. ຢ່າ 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 ຜົມຮື້ມາຄັນທີ 200 ແລ້ວ. ຝັ່ງນີ້ ຝັ່ງນີ້ ອີກຝັ່ງໜຶ່ງ. ໂອເຄ. ຫຼັງຈາກຮື້ຄອນໂຊນກາງເສັດ ກໍມາຮື້ພົມ. ພົມກໍມີນ້ຳເຂົ້າດ້ານໜ້າ ຝັ່ງຄົນນັ່ງປຽກ. ເຄີຍຮື້ມາແລ້ວຄັນນີ້ ມີຮອຍຕັດ. ນີ້ໆ ເຫັນໄໝ ເຂົາຕັດດ້ານຫຼັງ. ຕິດກິບລັອກ ຂັນກິບລັອກອອກກ່ອນ. ເປັນນັອດ ກໍຕົວລັອກຂ້າງ. ສອງຝັ່ງ. ຊ່ວງນີ້ຝົນຕົກ ບັນດາລົດຊິ່ງໜ້າຈະນ້ຳເຂົ້າ. ຄັນນີ້ກໍເຄີຍຮື້ມາແລ້ວ. ນະ ຕົວຖັງຢາງໃໝ່. ຢາງຕິດອອກແລ້ວ ພົມກໍບາງໆ. ຄວາມຍາກງ່າຍແຕ່ລະລຸ້ນກໍຮື້ບໍ່ຄືກັນເດີ້. ດູ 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 ເບິ່ງເອົາ ເບິ່ງເອົາພີ່ນ້ອງ. ທຳງານເຕັ້ນລົດກໍຈະປະມານນີ້. ສີດເຂົ້າໄປ ສະຫຼາຍຄັກ. ສະຫຼາຍຄັກ ປະສົມໂຟມ. ນີ້ແຫຼະຄືການຕັກໂຟມ. ໂອເຄ. ຂາເຂົ້າມີແຕ່ຂີ້ດິນຂີ້ໂຄນ, ຂາອອກໃໝ່ກິບເງົາແວັບ. ສີດນ້ຳຢາສະຫຼາຍຄາບ ຖິ້ມໄວ້ສັກພັກ, ດຽວຄ່ອຍລ້າງ. ໃຊ້ແປ້ງຖູໆ ຕາມຊອກຕາມມຸມ, ລ້າງຂີ້ດິນຂີ້ໂຄນອອກໃຫ້ໝົດ, ຢ່າໃຫ້ມັນເຫຼືອ. ດູໆ. ຫຼັງຈາກສີດນ້ຳຢາສະຫຼາຍຄາບຖິ້ມໄວ້ສັກພັກ, ແລ້ວກໍມາໃຊ້ແປ້ງຖູຂີ້ດິນຂີ້ໂຄນອອກໃຫ້ໝົດ, ຢ່າໃຫ້ມັນເຫຼືອ. ຖູຕາມຊອກຕາມມຸມ. ບ່ອນໃດເລະ ບ່ອນໃດເປື້ອນກໍຖູເຂົ້າໄປ. ນີ້ແຫຼະຄືລ້າງຫ້ອງເຄື່ອງ. ລ້າງ ຮື້ ຊົງ ຖູເຂົ້າໄປ. ຮັບຮອງເງົາແນ່ນອນ, ເງົາແວັບ, ແຕ່ຕ້ອງໃຊ້ເວລາສັກພັກ, ລ້າງສັກສອງສາມຮອບກໍເງົາແລ້ວ. ດຽວກໍສະອາດສະອ້ານ, ອາບນ້ຳຊະບ້າງ. ໄມ່ດູແລລົດເລີຍ.